ဘာသာဝင်တွေကမြတ်စွာဘုရားရှင်ကိုထုတ်မြတ်တာကိုးကွယ်ကြတာဘုရားတရားတန်ကမိဘဆရာသမားဆိုတာအနန္တဂိုင်းဝင်နေမဟုတ်လားဟုတ်ကဲ့မမဖိန်းငယ်လေးရောမမဆရာတော်ဘုရားစီသွားကြရမည်ဟုတ်သားပဲကစုံလာမိနေရမိလာပြီနော်မမဟုတ်တယ်ရှင်းအစင်လာမပြတ်ကျင်းပကြရညောင်ရီသုံးဘွဲ့ကျင်းပကြတော့မှလေအဲ့ဒီနေ့ကြရင်မမတို့ညီမတွေသွားကြတာပေါ့ဘုရားရှင်ရောမမိချမ်းနဲ့နော်ဟုတ်ကဲ့မမလီလီထားရင်လောက်အားအေးထားကြပါထားကြထားကြဟာလဲလို့ပါလားစတိုင်ရောစတားပဲမဲသွားကြမှာလေတားလို့ညောင်ကျင်းသွားမလို့လေးရဘာပြောလဲကွာအကြောက်လားလေးလေးရဲ့ပူလိုက်တဲ့ຢာဒီမှာအပန်းပြင်းရင်းနဲ့အနာသွားယူလို့လေဟွန်းဒီလောက်ပူပြင်းတဲ့ຢာဒီမှာခန်းလို့ရောင်ကြီးကိန်းကိုတတိယထားကြရလားလေးလေးရောလှုပ်ပြီးမပြောနဲ့ပြောရင်ရှီရှောင်လို့တော့တာပဲဟုတ်တယ်လေးလေးရတယ်အဲ့လားကြီးကြောက်နေမှာလို့ကျွန်တော်တို့ဘယ်နေမှာသွားနေစရာရှိရောမှာရည်တော့မီးရဲ့လေးလေးရဲ့ရိတ်ရှိရခူမရမှာပေါ့ခူမဘာပဲဆားဆားဖီးရပဲတောက်တောက်တောက်လို့ရရဲ့ဒါဆိုတားနဲ့လေးလေးနဲ့တွဲလို့ရတာပေါ့ဟုတ်ပြီကောင်းကင်ကိုအယောင်ဆိုးလို့ရရင်ဆိုးမဲ့ကလေးတွေပဲဒါပေါ့လေးလေးရလေးလေးရကြံတော့မကဲရတော့အခုတားတော့ဒီလိုလိုက်ခင်းနေရဲပါတိတ်ကုတ်ကောင်းတဲ့စီစဉ်ပဲလေးလေးရဇာကြရဲ့နော်လေးလေးရအသက်ကြီးပြီနဲ့ခိရှိပြီးတဲ့လူကြီးမင်းလားကွာတိတ်ကြီးလည်းခိရှိမပြင်းနဲ့တော့လေးလေးအနေနဲ့လူငယ်တွေလိုက်မမိတာအများကြီးရှိသေးတယ်လေးလေးရလည်းတားလို့လူငယ်တွေတနာတယ်တနာတားလို့လူငယ်တွေကလေးလေးတို့လူကြီးတို့တနာတယ်ပူလိုက်တာကြော်ကြော်ဦးဟာအော်ဒီစာလေးတော့ဖတ်ပြပြီဟောဒီမျက်စိကလည်းမွဲပြီဟုတ်ကဲ့ပါကိုကြီးဟာအသက်ကလည်းကြီးပြီလေကဆုံလာကြီးတဲ့နွေရည်ဘူဘူချက်မှလေလားဖြစ်တယ်တဲ့ပူပြင်းဆုံးလာကြီးဖြစ်တယ်လို့အဆိုရှိတယ်ကိုရဲ့အဲပကံခိကဤလောက်ကိုကုဆုံကဆုံကုဆုံခုဆန်းခုဆန်းဟုခေါ်ကြတယ်တဲ့ပြည့်စုံအောင်ပြောလိုက်ရင်အချင်းအငံပူလို့အစာတွေကိုရှောင်ရမယ်လို့ဆိုထားသေးတယ်ဗျကဲကဲနောက်မှဆက်တတ်ကြတမင်းစားကြရအောင်ဟာအကိုကြီးချမစားအောင်မယ်အေးအေးအေးဟုတ်ကဲ့ဒီပိုင်းချက်လို့ဒီလိုစိုက်တာရေပေါ့ခင်ဗျာလာမလိုက်သေးပါဘူးဟဲ့ညနေကြလို့ရှိရင်ငါဖះရသွားပြီးတော့တရားထိုင်ပရိစိတ်လောက်အောင်မယ်ညီတို့ပြောရတယ်အဲ့တလိတ်ဆန်ရုံဆိုတာလုံးဝမလိုက်နိုင်ဘူးစိတ်ပြက်လိုက်တာဆုရရဲ့ညမှလည်းတနေ့တနေ့နဲ့ဖះရသွားပရိစိတ်တရားထိုင်နဲ့အချိန်ကုန်နေတာပဲမိသက်ကငငယ်လေးပဲရှိသေးတာခါတလေလေပြောပါလေနေပါအောင်ဟဲ့လူတော်တော်များများမှားနေကြတာပဲလူဆိုတာပျော်ချိန်တိုင်းပျော်ရတယ်ဘဟုတုတ္တရှာချိန်တိုင်းရှာရတယ်ဘာသာတရားကန့်ချိန်ချိန်တိုင်းကန့်ချမ်းရမယ်လေအသက်ကြီးတည်ငယ်တည်နဲ့မဆိုင်ပါဘူးအသက်ကြီးကြီးငယ်ငယ်ဘာသာတရားကိုလေ့လာလိုက်စားကန့်ချမ်းလို့ရတာပဲနေပါအောင်ဟိုဆုလက်ကြားရတယ်မီလင်တို့ညီမနှစ်ယောက်နဲ့ဟိုကစုံညောင်ရီသုံးပွဲအတွက်စီးရင်ပေးလိုက်တယ်ဆိုအေးငါတို့အားလုံးကတော့ညောင်ရီသုံးပွဲနေ့ကျရင်လိုက်ဖို့အတွက်စီးရင်ပေးပြီးပါတယ်နေရအောင်ငါလာငါကဘသူလိုက်လိုက်မလိုက်လိုက်နှစ်တိုင်းလုံးလို့ဖះမှာသွားပြီးညောင်ရီသုံးနေကြဟာဘာကြောင့်ညောင်ရီသုံးနေဆိုတာကိုမင်းတို့သိကြလားခင်မသိဘူးလေခုနိုင်မင်းတို့သိလားเออง่าတော့တိတ်မတည်ဘူးဟာညောင်ရင်သုံးပွဲနေကြလို့ရှင်ဖះသွားပြီးညောင်မင်းကိုရေလောင်းပြီးပူဆောင်ရင်ကုတို့ရရဆိုတော့ပြည်တယ်အဲ့ဒါကြောင့်နင်တို့တွေကိုပြောတာဗောဘဟုတုတ္တများများရအောင်စာပေများများဖတ်ပါလို့ညောင်ရင်သုံးပွဲဆိုတာကငါတို့ဂေါတမမြတ်စွာဘုရားပွင့်တော်မူတဲ့ body pin ကိုရေသုံးလောက်ပူဆောင်တာကိုပြောတာညာဒိတ်ဖွားမြင် body pin စံဝင်နိဗ္ဗာန်နဲ့အဓိပ္ပာယ်ကတော့တို့ဖះရှင်ညောင်တော်ပင်အောက်မှာမနက်ကိုနိုင်ပြီးဖျားဖြစ်ရောက်ခဲ့တဲ့အချိန်ဟာကစုံလာပြီဗုဒ္ဓဘုရားနေ့ပေါ့ဟဲ့ရတဲ့ရတာရောဆိုတော့ဒါလည်းရတာကတို့ဖျားရှင်ကသူ့နေရာရှင်ရဲ့တိဘဝမှာဒီပင်ကရာမျက်စွာဖျားဆွန့်ခံကြွလာတဲ့အချိန်မှာလမ်းမပီးသေးလို့ဆိုပြီးတော့သူ့ရဲ့ခန္ဓာကိုလမ်းအဖြစ်ခင်းမိခဲ့တယ်လေအဲ့ဒီတော့ဒီပင်ကရာမျက်စွာဖျားရှင်ဟာဤရဲ့တည်တည်တနစ်ဂေါရမမျက်စွာဖျားဖြစ်ကိုဖြစ်ရမယ်လို့ဧကံမုတ်ချဗျာဒိတ်ပေးတော်မူခဲ့တယ်လေဘခုတုဒရလိုက်တာဆက်ပြောပါဦးဖျားရှင်ဖွားမြင်တော်မူတဲ့နေရာလေကစုံလာပြီးတောက်ကြနေပဲလေဒီဟာမပြောမှလည်းငါတို့သိရတယ်ဆက်ပြောပါအောင်ဆီတော့ဖျားရှင်ပြိဋ္ဌိနိဗ္ဗာန်ဆန်းတဲ့နေရာလေကစုံလာပြီးအင်္ဂါနေပဲလေအဲ့ဒါကြောင့်
มาลามีโนเย่กุฏินายองอินเจนอุเย่มาเลยพยาเชียงปรินิพันธ์สนมุเรเลยเลยอ๋อถ้าจะมุสงฆ์ลาบีเนี่ยมาดูบูดาบาราเลยเนี่ยมีทุนนี้มาเพื่ออะไรเขาจะบอกเขาจะหาทุกพยาเชียงมาโมโหกูนึกใจสิทุกพยาเชียงอาลุงมาทีโลนี่ยูมาเป็นพ่อเราหมดเลยทีโลนี่ยูมาเป็นพยาที่เจ้าดอมหมดเลยอ๋อทีโลนี่ยูมาเป็นนิพันธ์สนมุเลยอะไรจะดูเรียนยังวิตุนจาระเลย ชิลูจีเดียได้เจ้าเจ้าอีโอโรเจ้าอีเซนุสุราตุรุเบตัมไม่เคยได้เลยบาเบติเย่ชิลูเนทุนิมยามาพยาอุตวาเบคุโรกามุเลวเจสุดท้ายลูกเชนเอี้ยสุดท้ายปีละค่ะตาลูตาลูตาลูวัสเบียน้ำมีนาจ้าบีละจ้าเดี๋ยวว่าอูเมลเลสุงเอ๋งาโรก็ส่งเจ้าอีโอโรไปกดไลฟ์บูด้วยอาลังวัสเซนไปไลฟ์บีไลฟ์ไม่หมดละไลฟ์ไม่นอนมันมาเรื่อยตัวฉันเป็นผมนะตัวฉันมาบ่นมาเรื่อย ก็ส่งยังยี่ต้องมวยสุดาพูดได้ยังดีไปดิบอดี้เป็นวันยังยี่ต้องผู้จ่ายรับพอเป็นนี่เลยไม่ผู้จ่ายได้มาตัวเราเดอรู้บาดีเลยก็ส่งรับยี่นี่กะคุ้มมั่งเขาไปจ่ายได้มารู้บาดีเลยเฮ้ยที่นั่นลิลิรู้เลยไล่จ่ายไม่ถึงเลยเดี๋ยวจะให้น้องมาไม่เลยตั้งยี่ชั่วโมงใจกูไปยี่นี่ตอนเราไล่ไปก่อนเช้าวันตั้งยี่ชั่วโมงตั้งตัวบ้างมาเข้าด่าตั้งตัวบ้างตั้งตัวเนาะเฮ้ยที่นี่ยังไม่จ่ายเลย ก็ได้จะมีเมื่อรู้สั่งยาข้าวบ้านเราหนึ่งนัดเต็มเสียเจ็ดตะเวทียาเปียตายาดีปัทวีได้ยินยานามาขอจ่าลีดี ลาดส่งดีวิตาคานิสานาวงจูบใจเธอเลยดีอย่าเอ็ดเวที่เพื่อนเล่นมาพิอชินต้องเล่าจูบใจมิวจารอดีลาดส่งดีวิตาคานิสานาวงจูบใจเธอเลยดี อย่างเอ็ดเวที่เพื่อนเรามาพิอชินต้องเล่าจูบใจมิวจารอดีอยู่ระวังเนอยิ่งเปล่าหันชีมือยาจ้าเสียงเสียงเปลี่ยวมือยู่ระวังเนอยิ่งเปล่าหันชีมือยาจ้าเสียงเสียงเปลี่ยวมือยิ่งมือกัน ยาเวนรักสงวนยาวยืนรักสงเทลุเลี้ยงน้อยเดียวดียูโรวันเดอยิ่งเปล่าหันชีมือยาเจ้าเสียงเสียงเดียวมือยูโรวันเดอยิ่งเปล่าหันชีมือยาเจ้าเสียงเสียงเดียวมือยิ่งมือกันยาเวน那个送过鸟，一人就从坠落来见鸟的表弟。有王送你，眼角露寒气，叫心的美丽，好的朋友有雅气。有王送你，眼角露寒气。 叫心的美丽，好的朋友，牛羊鸡，歌声摇曳，走路有没有？